ܟܠܝܢ ܐܕܝܘܡ ܗܪ ܟܐ ܚܕܝܪܘ ܥܡ ܡܠܦܢܐ ܐܦܪܝܡ ܝܠܕܙ، ܕܟܘܐ ܒܒܝܬ ܨܘܒܐ ܕܣܠܡܢܟܐ ܒܐܣܦܢܝܐ، ܘܚܕܝܪܐ ܗܪ ܟܐ ܐܕܝܘܡ ܒܒܠܟܝܟܐ ܠܘ ܥܐܕܐ ܕ1 ܒܢܝܣܢ. ܒܝ ܩܡܝܬܐ ܫܘܠܝܕܝ ܥܠ ܐܘ ܥܐܕܐ ܝܘ ܐܝ ܕܪܒܐ ܟܚܘܙܬ ܐܘ ܥܐܕܐ ܐܝܕܢ ܪܝܫܐ ܕܫܢܬܐ ܕ1 ܒܢܝܣܢ. ܩܡܟܘܢܐ ܛܘܦܣܐ ܕܦܨܚܘܬܐ ܝܠܗ ܘܕܘܡܝܐ ܕܚܕܘܬܐ. ܡܢ ܐܕܝ ܣܒܒ ܕܐܢ ܫܡܥ ܠܝ ܕܗܐ ܒܪܝ 1 ܒܢܝܣܢ ܐܟܐ ܒܒܠܟܝܟܐ ܒܦܪܝܫܘܬܐ ܐܟܐ ܒܡܗܠܢ، ܣܦܪܢ ܡܢ ܕܡܪܐ ܒܓܐ ܒܙܝ ܠܦܪܣ ܗܡ ܒܐܚܪܬܐ ܒܥܠܬܐ ܕ1 ܒܢܝܣܢ، ܪܒܐ ܪܒܐ ܦܨܚ ܠܝ ܕܥܡܐ ܕܝܢ ܢܝܚܐ ܢܝܚܐ ܗܘܠ ܒܐܪܝܐ ܒܥܕܬ̈ܐ ܘܗܘܠ ܡܝܩܘܪܐ ܐܢ ܥܕܬ̈ܐ ܕܐܒܗܬ̈ܐ ܕܝܢ ܩܕܡܝ̈ܐ ܕܝܗܒܐ ܠܢ ܫܡܐ ܘܐܝܬܘܬܐ ܘܡܢ ܕܡܪܐ ܗܡ ܐܬܪܐ ܘܗܡ ܐܘܡܬܐ. ܕܡܝܢܐ ܫܢܬܐ ܒܪܝܟܬܐ ܐܘܟܐ ܠܢ ܦܪܓܢܐ ܕܢ ܕܣܝܪܝܐ ܬܝܒܐ ܒܚܕܢܐ ܩܐ ܓܘܢܐܝܬ ܠܟܠܗ. ܐܬܬ ܠܐܪܟܐ ܠܒܠܟܝܟܐ ܡܢܛܐ ܠܘܟ ܟܬܒܐ ܚܕܬܐ ܥܡܘܟ ܡܠܦܢܐ، ܟܬܒܐ ܥܠ ܐܘ ܠܫܢܐ ܣܘܪܝܬ، ܟܐ ܒܘܟ ܡܚܟܬ ܠܢ ܐܫܡܐ ܒܟܪܝܘܬܐ ܒܝ ܩܡܝܬܐ، ܡܝ ܩܡ ܕܡܬ ܠܢ ܡܢ ܟܝܬܐ ܒܓܘܗ، ܡܝ ܟܘ ܐܬܝ ܐܘ ܪܢܝܐ ܕܟܬܒܐ ܥܠ ܐܘ ܠܫܢܐ ܣܘܪܝܬ، ܡܝ ܟܘ ܐܬܐ ܠܘܟ ܐܘ ܪܢܝܢܐ؟ ܪܢܝܐ ܕܝܝ ܩܕܡܝܐ، ܟܒܢ ܗܘܐ ܡܗܕܝܪܢ ܗܘܐ ܚܕ ܡܐܢܐ، ܡܚܕܝ ܐܡܪܝ instrument، ܚܕ ܡܐܢܐ ܬܐ ܒܢܝ̈ܐ ܕܐܘܡܬܐ ܕܝܢ ܕܝܠܦܝ ܠܫܢܝܗܢ ܡܫܘܬܐܣܐ ܗܠ ܒܠܐ ܥܠܝܐ. ܡܣܒܒ ܐܕܝܘܡ ܥܡܢ ܣܢܝܩܐ ܝܠܗ ܕܠܐ ܡܢܘܢ ܠܫܢܗ، ܕܝܠܦ ܠܫܢܗ، ܕܓܡܪ ܓܘ ܠܫܢܗ ܘܕܪܝܡ ܓܘ ܠܫܢܗ. ܡܢ ܐܕܝ ܣܒܒ ܒܣ ܚܕ ܥܡܐ ܕܠܐ ܟܬܒܐ، ܠܝܒܗ ܝܠܦ ܠܫܢܗ ܐܝܟ ܕܝܠܗ ܐܢܢܩܝܐ. ܡܢ ܐܕܝ ܣܒܒ ܡܢ ܙܒܢܐ ܗܘܠܝ ܡܫܘܪܝܐ ܐܚܪܬܐ ܠܦܠܚܐ ܬܐ ܒܢܝܢܐ ܕܛܘܪܣ ܡܡܠܠܐ، ܚܕ ܟܬܒܐ ܐܕܝ ܡܦܫܩ ܠܗܝ ܦܘܩܕܢ̈ܐ ܕܠܫܢܐ ܕܝܢ. ܕܐܟܝ ܝܠܗ ܒܢܝܐ ܟܬܒܐ، ܗܕܟ ܝܠܗ ܒܢܝܐ ܕܟܠ ܚܕ ܒܢܝ ܐܘܡܬܐ، ܘܗܡ ܗܘ ܢܘܟܪܝܐ ܫܝ، ܕܝܠܦ ܠܫܢܐ، ܕܝܠܦ ܠܗ ܕܐܟܝ ܝܠܗ ܒܢܝܐ ܠܫܢܢ، ܘܕܐܟܝ ܝܬܐ ܠܣܪܐ. ܡܣܒܒ ܡܚܟܝܬܢ ܠܐ ܝܠܗ ܗܕܟ، ܐܝܬܠܢ ܡܚܟܝܬ̈ܐ ܦܪ̈ܝܫܐ، ܡܬܘܬ̈ܐ ܝܘܚ، ܟܠ ܚܕ ܡܕܡܬܐ ܦܪܝܫܬܐ ܝܠܗ. ܒܣ ܟܐ ܒܗܘܐ ܠܢ ܚܕ ܠܫܢܐ ܓܘܢܝܐ ܕܟܠܝܢܝ، ܕܦܪܡܚ ܚܕܕܐ، ܕܦܗܡܚ ܚܕܕܐ. ܡܢ ܕܡܪܐ ܒܓܘ ܒܘܕܘ ܚܕ ܓܫܪܐ ܐܚܪܢܐ ܡܒܠ، ܗܡ ܛܘܪܝܐ ܘܗܡ ܣܘܪܬ. ܣܘܪܝܬ ܘܣܘܪܬ ܚܝܡܐ ܡܚܕܝܢܐ ܚܘܬܐ، ܗܡ ܦܝܫܝ ܚܕ ܠܫܢܐ ܡܢ ܕܡܪܐ. ܡܢ ܐܕܝ ܣܒܒ ܐܕܝܘܡ ܚܕܘܬܝ ܪܒܬܐ ܝܠܗ، ܡܣܒܒ ܩܕܡܝܐ ܡܦܠܛ ܗܘܐ ܠܫܢܐ ܠܡܚܟܝܢ̈ܐ ܕܠܫܢܐ ܐܣܦܢܝܝܐ. ܘܐܚܘܬ̈ܐ ܕܝܢ، ܐܬܘܪ̈ܝܐ ܟܠܕܝ̈ܐ ܕܝܢ، ܕܝܢ ܒܦܪܢܣܐ، ܫܘܬܦܘܬܐ ܕܐܬܘܪ̈ܝܐ ܟܠܕܝ̈ܐ ܕܝܢ، ܛܠܒ ܗܘܐ ܠܗ ܡܢܝ ܐܡܪܐ ܐܢ ܒܣܡܐ ܠܘܟ ܐܚܢܝ ܡܬܪܓܡܚ ܠܗ ܐܕܝ ܟܬܒܐ ܠܫܢܐ ܦܪܢܣܝܐ، ܝܡ ܒܐܢܐ ܚܕ ܡܢܕܝ ܗܕܟ ܝܘܢ ܒܛܥܝܐ. ܡܢ ܐܕܝ ܣܒܒ ܐܕܝܘܡ ܐܝܬܠܝ ܕܩܘܒܠܛܝܒܘܬܐ ܦܪܝܫܬܐ ܬܐ، ܝܡܪܝ ܠܗ Association des Assyro-Chaldéens en France، ܕܗܘܐ ܠܗ ܒܐܝܕܐ ܪܘܝܚܬܐ، ܕܗܘܐ ܠܗ ܒܠܒܐ ܪܒܐ، ܕܡܬܚܡܢܗ ܠܒܢܝ̈ܐ ܕܝܗܢ. ܘܐܘܐ ܚܕ ܡܐܢܐ ܛܒܐ ܝܠܗ ܕܐܕܝܘܡ، ܕܣܦܪܐ ܐܢ ܝܠܗܢ ܟܐ ܒܥܝ ܝܠܦܝ ܠܫܢܐ، ܐܝܬܠܗ ܚܕ ܟܬܒܐ ܕܝ ܒܥܝ ܡܫܪܝ ܒܕܪܚܐ ܒܕܪܚܐ ܕܓܡܪܝ ܓܘ ܠܫܢܗܢ. ܡܢ ܐܕܝ ܣܒܒ ܪܒܐ ܪܒܐ ܦܨܝܚܐ ܝܘܢ ܕܐܚܪܬܐ ܕܐܕܝ ܡܢܕܝ ܢܝܚܐ ܢܝܚܐ ܒܒܪܝܐ. ܡܢ ܕܡܪܐ ܗܡ ܒܐܢܓܠܝܙܝ ܒܥܒܕܚ ܠܗ، ܗܡ ܦܠܡܐ ܒܥܒܕܚ ܠܗ، ܕܝܠ̈ܐ ܕܝܢ ܓܡܪܝ ܒܓܘ ܠܫܢܝܗܝ. ܐܚܢܣܬܝ ܟܡܝܢܐ ܬܘܕܝ ܠܘ ܫܘܬܐܣܐ ܐܬܘܪܝܐ ܕܦܪܢܣܐ ܕܣܡܗ ܐܘ ܟܬܒܢܐ ܒܦܪܢܣܘܝ، ܗܪ ܟܐ ܐܚܢܢ ܠܒܠܟܝܟܐ ܣܬܝ ܓܠܘ ܙܡܠܢ ܝܘ ܒܠܟܝ. ܫܘܘܠܐ ܐܢܐ ܩܐ ܕܡܬ ܠܢ ܡܢ ܟܝܬܐ ܒܘ ܟܬܒܐ ܚܕ ܝܠܦܢܐ ܕܘ ܠܫܢܐ ܣܘܪܝܬ. ܡܫܟܠ ܝܘ ܣܝܡܐ ܠܟܣܝܩܘܢ ܝܘ ܐܘ ܚܟܘܝܐ ܬܢܐ ܡܫܟܠ ܝܘ ܡܚܬܐ؟ ܠܐ، ܝܡܪܘܟ ܠܗ ܓܪܡܛܝܩܐ ܕܠܫܢܐ ܝܠܗ ܩܕܡܝܐ. ܡܣܒܒ ܟܠ ܒܠܐ ܕܝܠܗ ܒܢܝܐ ܠܫܢܢ ܟܐ ܒܗܕܟ ܐܬ ܡܦܫܩܐ ܠܦܫܩܐ. ܡܗܝ ܝܘܢ ܥܒܝܕܐ ܚܕ ܡܢܕܝ ܚܕܬܐ ܐܚܢܝ. ܟܠ ܡܢܕܝ ܗܘܠܝ ܡܗܕܝܪܐ ܠܐܬܪܐ ܘܫܡܐ ܘܐܘܡܬܐ. ܡܢܕܝܢ̈ܐ ܐܚܪ̈ܢܐ ܕܟܠ ܕܐܢܐ ܗܘܠܝ ܓܒܝܠܐ ܒܒܠܐ ܥܕܬܢܝܐ، ܩܨܐ ܝܘܢ ܥܒܝܪܐ ܓܘܗ. ܟܠ ܡܚܕܡܐ ܥܡܢ ܝܢ ܡܚܟܝܢ̈ܐ، ܥܡܢ ܕܐܟܝ ܡܚܟܝ، ܥܡܢ ܕܐܟܝ ܝܗܒܠ ܘܫܩܠ ܡܢ ܕܚܕܕܐ، ܗܕܟ ܝܘܢ ܐܣܝܪܐ ܩܢܘܢ ܕܠܫܢܐ. ܟܚܕܡܠܘܟ ܐܝܐ ܕܘܢ ܗܡ ܡܕܢܚܝ̈ܐ ܗܡ ܡܥܪ̈ܒܝܐ ܕܩܘܕܪܝ ܡܣܬܥܡܠܝ ܠܗ. ܡܐ ܚܬ ܒܐܝܢܐ ܠܥܙܘ، ܒܐܝܢܐ ܟܬܒܬܘ ܟܬܝܒܘ؟ ܘܝܐ ܥܕܢܐ ܗܘܠܢ ܟܬܝܒܘ ܒܣ ܒܠܐ ܡܕܢܚܝܐ. ܒܣ ܐܕܝܘ ܡܚܟܝܠܝ ܡܢ collègue ܕܝܝ ܕܒܪܠܝܢ ܘܒܕܘܟܢ̈ܐ ܐܚܪ̈ܢܐ، ܕܗܡ ܕܥܒܕܘܟܢܝ ܠܛܘܪܘܝܘ، ܚܕ ܡܢܕܝ ܕܟܢܝ ܕܪܒܛ ܠܗܝܢ ܐܟܘܬܐ، ܒܥܝܢܝ ܕܪܟܐ، ܐܬܝ ܠܝܘܠܦܢܐ، ܡܡܛܝ ܝܘܠܦܢܐ ܓܡܝܪܐ، ܕܣܦܪܐ، ܕܗܡ ܒܠܐ ܡܥܪܒܝܐ ܘܗܡ ܒܠܐ ܡܕܢܚܝܐ، ܕܗܘܝ ܘܫܩܠܝ ܡܚܕܕܐ، ܕܦܗܡܝ ܚܕܕܐ، ܡܢ ܣܒܒ ܚܕ ܥܡܐ ܕܠܐ ܠܫܢܐ ܟܠ ܥܕܢܐ ܦܪܝܫܐ ܒܗܘܐ. ܡܢ ܐܕܝ ܣܒܒ ܢܝܚܐ ܢܝܚܐ، ܕܪܟܢܐܝܬ ܡܟ ܕܝܡܪܘܟ، ܠܫܢܢ ܒܐܬܐ ܓܗܐ ܐܚܪܬܐ ܒܩܪܒ ܠܚܕܕܐ، ܡܢ ܣܒܒ ܪܒܐ ܩܪܝܒܐ ܠܚܕܕܐ، ܒܣ ܒܠܥܙܐ ܒܚܘܕܐ، ܒܓܢܘܟܘܢ ܝܕܘܬܘܢ، ܐܢ ܠܥܙܐ ܫܝ ܥܒܝܕܐ ܝܢܐ، ܠܐ ܡܢ ܒܠܐ ܕܥܡܐ، ܐܠܐ ܡܢ ܒܠܐ ܐܚܪܢܐ. ܫܘܠܘ ܐܚܪܢܐ، ܐܘ ܠܥܙܘ ܡܥܪܒܝܘ ܓܠܒܐ ܟܘܪܐ ܟܬܝܒ ܒܐܬܘܬ̈ܐ ܠܬܝܢܐ. ܚܕܡܬܠܘ ܡܠܦܢܘ ܓܢ ܒܝܬ ܨܘܥܐ ܟܡܣܬܥܡܠ ܓܠܒܐ ܐܘ ܗܢܘܝܢܘ، ܐܝ ܕܪܒܘ ܟܚܘܙܬ ܠܗ ܐܘ ܡܝܕܢܘ؟ ܡܐ ܐܡܪܢܘܟ، ܟܠ ܚܕ ܥܡܐ ܐܝܬܠܗ ܬܚܡܢܬܐ، ܡܪܚܫܬܐ، ܘܒܬܚܡܢܬܐ ܕܓܢܗ، ܒܢܘܫܗ، ܒܣ ܐܢܐ ܡܬܚܡܝܢܢ ܚܕ ܠܫܢܐ ܕܝܠܗ ܦܪܝܫܐ، ܟܒܐ ܒܐܬܘܬ̈ܐ ܕܠܫܢܗ ܗܬ ܟܬܒܐ، ܒܠܥܙܐ ܕܠܫܢܗ ܗܬ ܟܬܒܐ. ܐܚܘܢܝ ܒܝܬ ܣܘܣܐ ܚܕ ܡܢܕܝ ܪܒܐ ܪܒܐ ܛܒܐ ܝܠܗ ܥܒܝܕܐ. ܒܣ ܐܠܝ ܐܢܐ ܐܕܝܘܡ ܡܚܫܒܢ، ܟܒܐ ܐܢ ܟܬܒܬ ܠܫܢܘܟ، ܟܒܐ ܒܟܬܒܐ ܕܠܫܢܘܟ ܟܬܒܬ ܠܗ، ܐܢ ܐܪܬ ܠܫܢܘܟ، ܟܒܐ ܒܠܥܙܐ ܕܠܫܢܘܟ ܐܪܬ ܠܗ. ܡܢ ܣܒܒ ܐܢ ܠܐ ܗܕܟ ܢܝܚܐ ܢܝܚܐ ܒܓܗ ܗܕܟ ܒܐܬܘܟ ܠܐܘ ܕܪܟܐ، ܡܢ ܣܒܒ ܐܝܬܢ ܐܬܘܬ̈ܐ ܕܝܢ ܕܠܝܬ ܓܘ ܠܫܢܐ ܠܬܝܢܝܐ. ܕܐܟܝ ܩܡܬ ܡܡܛܬ ܠܗ ܥܝܢ، ܝܢ ܚܝܛ، ܝܢ ܩܘ ܒܓܗ ܕܒܪܝܐ، ܒܣ ܐܢ ܕܝ ܝܡܪܚܘܢ، ܝܡܪܝܢܐ، ܕܡܢ ܒܠܘܬܐ ܕܐܚܪܬܐ ܕܦܠܛܝ، ܠܝ ܒܚܘܬ ܒܠܫܢܐ ܠܬܝܢܝܐ. ܡܢ ܐܕܝ ܣܒܒ ܐܢܐ ܡܬܚܡܝܢܢ ܟܠ ܥܕܢܐ ܗܘܝܐ ܒܐܬܘܬ̈ܐ ܕܝܢ ܒܘܫ ܛܒܬܐ ܗܘܝ ܐܬܘܬ̈ܐ ܕܠܬܝܢܝܐ. ܘܫܘܠܢܘ ܟܡܢܛܐ ܫܘܠܘ ܐܚܪܢܐ ܡܠܦܢܘ ܥܠ ܕܥܠܝܡ̈ܐ ܕܩܝܡܝ ܗܪܟܐ ܠܐ ܟܘܕܥܝ ܓܠܒܐ ܟܬܒܝ ܒܐܬܘܬ̈ܐ ܕܘ ܣܘܪܝܘܝܘ. ܐܝ ܕܪܒܘ ܓܕܝܠܦܝ ܐܘ ܡܝܕܘܘ، ܝܥܢܝ، ܗܝܘܝܘ ܢܩܘܬܐ ܘܩܛܪܘ ܒܘ ܡܝܕܢܘ؟ ܩܛܪܘ ܠܝܬ، ܐܢ ܗܘܐ ܚܘܒܐ، ܐܢ ܗܘܐ ܨܒܝܢܐ، ܟܠ ܚܕ ܡܢܕܝ ܐܚܪܬܐ ܐܝ ܒܢܫܐ ܦܣܐ ܠܗ. ܡܢ ܣܒܒ ܠܝܬ ܦܟ ܠܫܢܐ، ܐܝܟܐ ܕܐܟܠܬܝ ܚܠܐ، ܟܒܐ ܩܕܡܝܐ ܠܣܬ ܠܗ، ܝܥܒܕܬ ܐܚܪܬܐ، ܘܒܓܗ ܒܠܬ ܠܗ، ܘܒܓܗ ܡܦܪܫܬ ܠܗ، ܗܡ ܠܫܢܐ ܟܒܐ ܗܘܝܐ ܗܕܟ. ܒܣ ܐܚܢܢ ܬܐ ܠܫܢܐ ܟܒܐ ܡܟ ܐܡܪܝ، ܟܒܐ ܗܘܝܬܢ ܡܟ ܕܐܝ ܕܚܕ ܝܠܐ، ܚܕ ܥܠܝܡܐ، ܗܘܐ ܥܒܝܪܐ ܒܚܘܒܐ، ܗܘܐ ܪܚܝܡܐ ܠܕܒܪܬܐ، ܗܕܟ ܟܒܐ ܠܫܢܐ ܐܪܬ ܠܗ، ܡܝܩܪܬ ܠܗ، ܒܕܪܬ ܡܝܐ ܕܒܣܡ ܠܓܢܘܟ ܩܡܙܠܘܟ ܚܣ ܠܗ. ܐܘ ܠܫܢܘܟ ܒܕܘ ܥܒܕܐ، ܐܝ ܕܗܘܕܢ ܒܝܠܦܬ ܠܗ. ܠܐ ܠܨ، ܠܫܢܢ ܠܐ ܠܨ، ܠܫܢܢ ܫܦܝܪܐ ܝܠܗ. ܫܦܝܪܘ، ܓܠܒܐ ܫܦܝܪܘ. ܫܘܠܘ ܚܪܘܝܐ ܡܠܦܢܘ، ܐܘ ܟܬܒܘ ܣܝܡ ܒܘܠ ܕܐܢ ܡܠܦܢ̈ܐ ܕܡܠܦܝ ܠܗ ܡܬܠܘ ܠܝܘܠܘܦܐ، ܐܘ ܟܠ ܢܘܫܘ ܟܒܐ ܡܣܬܥܡܠ ܐܘ ܟܬܒܢܘ ܒܘܠ ܕܝܘܠܦ ܐܘ ܠܫܢܘ ܣܘܪܝܬ؟ ܟܬܒܐ ܕܐܟܝ ܝܠܗ ܒܢܝܐ، ܕܡܐ ܝܠܐ ܕܟܒܐ، ܡܐ ܐܢܫܐ ܕܟܒܐ ܕܝܠܦ ܠܫܢܐ، ܡܢ ܐܠܦ ܒܝܬ ܗܠ ܡܛܝܬܢ ܠܦܬܚܡܐ ܨܝܪܐ ܦܪܝܫܐ. ܡܢ ܐܕܝ ܣܒܒ ܟܬܒܐ ܟܡܝܠܐ ܝܠܗ. ܡܢ ܪܫܘܬܐ ܗܠ ܟܡܝܠܘܬܐ، ܗܕܟ ܝܠܗ ܡܗܕܝܪܐ، ܐܢ ܒܥܐ ܚܕ ܝܠܦ ܠܫܢܐ ܕܝܗ، ܐܝܦ ܒܒܣܝܡܘܬܐ ܘܒܟܡܝܠܘܬܐ ܝܠܦ ܠܗ. ܐܝܢܐ ܩܝܘ ܟܒܐ ܫܟܣ ܢܘܟܪܝܘܣ ܕܠܘܐ ܡܬܠܘ ܣܘܪܝܘܝܘ ܐܬܘܪܝܘ، ܝܥܢܝ ܕܟܒܐ ܝܘܠܦ ܐܘ ܠܫܢܐ ܕܢ ܒܘ ܟܬܒܢܘ؟ ܡܢܝ ܕܡܟ ܐܡܪܝ ܛܠܘܟ، ܐܘܐ ܐܚܪܬܐ ܗܡ ܢܘܟܪܝܐ ܘܗܡ ܒܢܝ̈ ܐܘܡܬܐ، ܐܢ ܡܫܪܐ ܠܝܘܠܦܢܗ ܘܙܠܗ ܡܟ ܕܝܠܗ ܒܢܝܐ ܟܬܒܐ، ܐܝ ܒܒܣܝܡܘܬܐ ܝܠܦ ܠܗ. ܬܘܕܝ، ܟܛܠܒܝܢܐ ܟܫܝܪܘܬܘ ܘܟܛܠܒܝܢܐ ܐܘ ܟܬܒܢܘܣܬܝ ܕܗܘܐ ܠܗ ܓܠܒܐ ܡܢܝܢܘ ܕܡܦܪܣ ܒܐܘܪܘܦܐ ܟܠܗ ܘܒܠܫܢ̈ܐ ܟܠܗ. ܚܒܪܘ ܚܪܘܝܘ ܕܒܥܬ ܡܠܦܢܘ؟ ܐܢ ܡܢܬܐ ܡܪܝܐ، ܐܕܝ ܡܟ ܐܡܪܝ ܚܕ ܝܘܡܐ ܐܡܪܝ ܛܠܘܟ، ܐܬ ܠܝ ܛܠܘܟ ܠܐܡܝܪܝ ܡܢ، ܐܢܐ ܡܚܫܒܢ ܓܢܝ، ܠܐ ܒܣ ܗܕܡܐ، ܐܠܐ ܥܒܕܐ ܕܐܘܡܬܝ. ܐܢ ܐܚܢܢ ܠܐ ܥܒܕܚ ܠܗ ܡܢܝ ܒܥܒܕ ܠܗ؟ ܒܣ ܒܬܝܡܬܐ ܕܚܒܪܝ ܟܒܢ ܐܡܪܝܢܐ ܩܐ ܡܟܘܢ̈ܐ، ܪܫܐ ܕܫܢܬܐ ܗܘܐ ܒܪܝܟܐ ܠܟܠ ܥܡܐ ܕܝܢ، ܒܐܬܪܐ ܘܒܓܠܘܬܐ. 1 ܒܢܝܣܢ ܗܘܐ ܒܪܝܟܐ ܠܟܠܝܢܝ. 1 ܒܢܝܣܢ ܬܟܪ ܕܐܚܢܢ ܚܕ ܝܘܡܐ ܪ̈ܫܢܐ ܝܘܚ ܗܘܐ، ܥܠܝ̈ܐ ܝܘܚ ܗܘܐ، ܫܘܠܛܢ̈ܐ ܝܘܚ ܗܘܐ. ܐܘ ܘܐܚܪܬܐ ܘ1 ܒܢܝܣܢ ܦܐܫ ܛܘܦܣܐ ܓܗܐ ܐܚܪܬܐ ܕܐܚܢܢ ܦܝܫܘܚ ܚܕ ܥܡܐ ܘܕܐ ܐܘܡܬܐ ܘܚܕ ܠܫܢܐ، ܘܒܦܪܝܫܘܬܐ ܒܝ ܓܒܐ ܕܐܬܪܐ. ܬܘܕܝ ܣܓܝ ܠܐܟܐ ܒܪܝܕܘܟ ܒܣܝܡܐ ܚܪܘܝܐ. ܬܘܕܝ. ܬܘܕܝ ܣܓܝ ܠܟܠܘܟܘܢ. ܘܪܒܐ ܪܒܐ ܫܠܡܘܬܐ ܠܟܠ ܐܚܘ̈ܬܐ ܕܝܢ ܐܬܘܪ̈ܝܐ ܕܝܢܐ ܒܕܘܢܝܐ. ܬܘܕܝ، ܫܢܬܐ ܒܪܝܟܬܐ ܠܟܠܝܟܘܣܬܝ. ܘ1 ܒܢܝܣܢ ܗܘܐ ܒܪܝܟܐ ܠܟܠܘܟܘܢ.